တယောက်ထိုးတယ်ငါကြီးလိုက်တော့ကားပြေအိုးပင်တော့ကဲစားပြေကတော့ရောက်ထိုးပါတယ်ဗျာအဲ့ဒါဘယ်လိုလဲအရေးပါပဲရိုက်ဒီကကောင်းနေဟဲ့ပဲရိုက်သူလည်းကိုယ်လည်းတောင်းတော့ရိုက်ကြည့်လိုက်ရင်းပြီဒီဘက်ကရိုက်ဟုတ်ဒီဘက်ကရိုက်ရင်းပြီเฮ้ยกูบูอยู่โลยาดีล่ะกูบูเอ้กูบูกูบูดีแบบก็ยาดีล่ะกูยาดีแบบก็ประมาณนี้อ่ะลูกประมาณนี้กูยาดีกูยาดีกูยาดีกูบูยาดีกูยาดีกูยาดี哎呀。哇呀呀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 ငါတို့ဒီဘက်ကနှစ်ပြည့်ရှိတယ်ဟမ်နှစ်ပြည့်ရှိတယ်တော်တော်အဲ့လိုဒီဘက်ကဒီဘက်ကပြီးသွားပြီကိုဘူးကိုဘူးပါပါနှစ်ပြည့်ရှိနှစ်ပြည့်အေးမအော်နဲ့အော်လို့ရှိရင်ဖူးဖာဆဲလေးနဲ့အေးကိုဘူးရေဟောခေါ်လာရပါခေါ်လာရတိတယ်เดี๋ยวอารุณเนี่ยไม่เปล่าอะไรเนี่ยครับอืมครับแกแกๆเมนๆตะกอน2ปลิ้นไม่เปล่าอะไรครับสวิตช์เนาะเออกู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 เอกูต้มยาได้แหละ4ยา4ยากูกูเออ5ยาလေးပြားလေးပြားလေးပြားဟာလေးပြားခက်တာအဲ့ဒါပဲပတ်တော့တယ်အဲ့တော့တက်တယ်ကျွန်တော်တက်တယ်ကျွန်တော်လေးပြားမှိုက်ကြီးလို့မှားရပြစ်တိုးလေးပြားတော့ဘူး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 ဟုတ်ကဲ့ဒီလေးတော့ပြီးပြီဒီမှာလေဟောင်းနေပြီမပွေးလိုက်တူတယ်ဒီတော့ပြရမကြီးရောပြည်တယ်တော့တဲ့ဟုတ်ပါဘူးဟာဟာဟာနာပြီนัวกาวอุชิโซยะกาวเนี่ยได้ญีโอเคครับโอเคโคลีอ่ะนะเอ3นิ้วเลยครับ3นิ้วเลยครับ3นิ้วเลยครับอ๋ออ๋อโคลีด้วยสิมาแล้วเนี่ยเนี่ยเนี่ยปลาไหลครับอย่ากําลิปลาตาออกกันนะพี่เนี่ยครับเนี่ยโอ้ลูกปลาออกกันนะครับ3นิดเลยครับ
ဟာနတ်တဲ့ကလေးလေးကကျငါခတ်ပဲထင်တာကျင် Very good very good ဒီနဘကပဲခြားတယ်ဘယ်ကြောင်ညီလေးကောင်းလိုက်တာညီလေးကကလေးလေးကောင်းတယ်ကွာငါညီလက်ခုပ်မတီးနဲ့နော်တနာလို့ပြန်ပေးရရနော်ဟုတ်တယ်ဟုတ်တယ်ဒီကောင်ဆိုင်ကိုလေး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 ကောင်ဆိုင်ကြရဗျာဟုတ်ပါဗျာအာတစ်ကိုကြော်ပြစ်သွားတဲ့တော်စင့်ကောင်းပါဗျာအာတစ်ကိုကြော်ပြစ်သွားတယ်ဗျာအာတစ်ကိုဟုတ်အကူလောင်းတာလေမိုက်ကျွန်တော်လည်းအကြရလောင်းနော်ခရူကြီးရဲ့ခိုးရတယ်ဟုတ်တယ်မဟုတ်ไอ้บัวอ่ะมักบ้าไม่ได้โดนทุบอ่ะไอ้นี่เอาดิเอาดิพันน่ะมันเนาะเอาดิบ้องเนี่ยเส้นละแล้วကောင်းနေနော်အဲ့ဒါကြီးက93ပါဗျာ93တော်တင်ကလေးလေးကကိုမကျောင်းဆရာအားတဲ့တော့မ93ပါတော်နေပြီဟောနေပြီနိုင်ဟိုနိုင်ပါအတက်ကစေးလေးတဲ့မာချီကကလေးလေးချီလိုက်ပါလေစေးဝိုင်းကြီးခတ်ချာကြီးပြီဘုပ္ပကလည်းဟေးဟိုဒီနောက်တစ်ပတ်ရပါပြီစေးလေးတဲ့တော့လည်းလောက်ရဲတော့ပြည့်စေးလေးဘာလဲစာပေးရပါဘာရှိပုံတော့လာတဲ့ပုံအဲ့ဒါရဒါစာပေးရပုံတော့လာတဲ့ပုံဟောဒီစာရစာလည်းကြောက်ပါသိငေဖို့ဒီလိုကြည့်ကြည့်ရတဲ့126ပြောက်အားလုံးကျေးဇူးတင်ပါတယ်ခင်ဗျာဟုတ်ကဲ့ပြန် share ပေးလို့ရပါတယ်ကျွန်တော်အကောင့်တက်
เตบาเตบาดิเมียบอกเปียตะบอกจ่อเลยอ่ะเดี๋ยวไปนายมาโหบักธรรมะเป็ดได้ตัวก็นำมัดตัดตัวเลยคนเชิงมา กองกูหนีกองล่ะเปียมากานะมาเว้ยล่ะยะยะกองนี่มาที่เดียวอ๋อเป็ดเนี่ยเนี่ยไปไล่ทีมมาอย่างอ่ะไอ้นายมาเปียอ่า95 บาเปียโตเดนคลีลี 9 จองเปียรัว 5 ยามยะ 9 เปียเลยเฮ้ยได้ได้ 9 เปียตัวบาบี อ่าอ่าเดเซวิโนเซเดอะเดกะตัวเจ้าตัวเนี่ยฮะเจ้าอ่ะเจ้าอะไรบาจิโยตัวอันโลเว่เล็บเบยอ่ะอ๋อเนาะไอ้ลงมีเนาะ ละตัดตัวบาบีตอเตนโนตะมัดตัดตัวบาบีละเสเนี่ยวจาวจ้ะอ่าตึกกูต้องป่าวนี่เนาะเนี่ยวจาวเนาะตวยอู้เนาะไอ้หลุโพอ่ะอเลเว้นมาสิจ้ะเอ้จ้องเนี่ยดัดไล่นี่จ้องเนี่ยดัดไล่เนี่ยหมด กองเนี่ยตัวเนี่ยซะเว้ยเฮ้ยนี่จะเล่าจะเล่าเฮ้ยเนี่ยนะอ๋อเอ้ยเบียวเนี่ยเมนูไล่ด่าจ้ะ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 
ဟုတ်တယ်ကိုကြီးကိုမိုးဝင်ငါထတ်တို့နှစ်ပွဲလုံးချုံပါတယ်ဟုတ်ပါတယ်ငါထတ်တို့ဒုတိယပွဲအမှတ်တားကြီးနဲ့ချုံတာဗျာဒုတိယပွဲ3မှတ်7မှတ်ကိုလိုက်လာပြီးချုံသွားတာကျေးဇူးတင်လာပြီအေးကိုကြီးမန်းကြီးအေးစေးလင်းတည်ကြပါနော်ဟုတ်ကဲ့ကျေးဇူးတင်ပါဗျာအခုလိုကြည့်ရှုပေးရအောင်9 2 9 2ဟာ3မှတ်ပဲကွာဟာလေနေလို့လေအေးကောင်းနေတော့အားလုံးပေါ့ဗျာကျွန်တော်မရိုက်တော့ဘူးဘာအဲ့ပိုင်းအဲ့မှာမှန်းကျင်တယ်အာထပ်လိုက်မယ်လို့ကင်မရာကြီးကဖမ်းမှာမဟုတ်ဘူးဟာတော့လေမှာဟာညို့ခေါ်ရလိုက်မှာလိုက်မှာအေးကလေးလေးကောင်းတယ်ကွာအဲ့ဒီဘက်ကရအောင်မှန်ပါလားဟုတ်ကဲ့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 ဟုတ
ဟောရဒီဘက်ကဘာကြောင့်လဲဟုတ်ကဲ့ကျေးဇူးပါဗျာဟုတ်ကဲ့စကိုင်းနီးွေကျေးဇူးပါဟုတ်ကဲ့ပါအခုလိုကျေးဇူးပေးတဲ့အတွက်လက်တူပါဗျာเอาเนี่ยเว้ยอ่ะปวยอ่ะเลเวลด้วยว่ะ1 2ว่ะเลเวลด้วยขึ้นว่ะไปไล่ล่ะพี่นี่เลยมาดูวายก้อเนี่ยกว่ามาดูวายไล่ล่ะดูออว่าก้อเนี่ยก้อนเนี่ยเปียป่วยเนี่ยแหละโอ้ว่าดูออกว่ะเปียดูออกว่ะเป็นไรเนี่ยดูโอ้ดูเจ๋วาพี่โอ้จะมาเตะดอกนี้เหรอเนี่ยอะเดกะเซ่เอามาเลยพี่กันเนี่ยพาล่ะเนาะเจ๋นมากกว่าอยู่โอ้มายาจ้องเนี่ยอาเดไล่ล่ะป่วยหว่าพี่ตุป่วยมาจ้องเนี่ยตัวป่วยหว่าไปกูว่ากูน่ะเอ๊ะก้องนี่ดิล่ะโอ้ป่วยเกว่าไปได้อ่ะสู้อีเลยโอ้ป่วยโอ้ป่วยโอ้ป่วยมาโอ้ป่วยป่วยล่ะเนี่ยละอ่อไว้เปียละอ่อไว้มีน่ะกระปี้ว่ะแล้วอะไรจะไม่มาบอกละแล้วอ๋อไปอ่ะดูสิอ่ะเนาะก้องเนี่ยฮะฉันจะไปแต่ฉันจะไปอ่ะมั้งอันนี้กูจ้องเสียไปเนี่ยแน่ๆเลยอ่ะโหอันนี้ก็งานน่ะกลับมาปอกกันแค่ไหนเนี่ย
哦哇！哪里？哦，哪里来了？我个不如没带了，喏。没带呀？带的没带，带路亚里阿的带。喂。不用挂的干好路。完了别多吧你。完了吧别。哦那好。那我嘛。完了吧？完了吧？没办法的，没办法聊嘛。哇哇比家里。丢了吧，丢了。我老叫你也给我录了，我开麦了，宝宝，开麦器，开麦电话就开。啊，可以理解。啊，得高呢，哇，哎呦。好的，压力比的，说主管的。你看你要是开过来，哪有输钱的吧？就输钱的会开一点。ไอ้ตะบอกนี่เดียวเซไหนเนี่ยเหนียวเนาะถ้าเราอัดเซนี่ลูกเซโหก็ป้อล่ะไต่บัดป้อล่ะไต่บัดอัดเกาะเนาะอัดเกาะนี่ลูกไอ้ลูกเนาะควายเนาะไต่บัดอัดเกาะนี่ลูกไอ้ลูกละดูอ่ะเจ้าเนี่ยมาต่อไปดูเลยเดี๋ยวไปดูเดี๋ยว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 ဒီမှာလေးနင်းပြရတဲ့အတန်းသူကအောက်ကငကြဲအပေါ်ဖြစ်တယ်အပေါ်ခေါင်းဘိုးဘောအတန်းကြားတယ်သူကမလုပ်ရတယ်သူကငကြဲမလုပ်နေတယ်ဆိုတော့အနည်းခံနေရတဲ့အတန်းခေါင်းဘိုးဘောပါเออก้องเนี่ยกว่าโหบักก็เปลี่ยนเนาะเปลี่ยนก้องว่ะเนาะโหมาอมุอยู่ตาอีอ่ะซ้วนโนดิเพ่ฮะอนาก้องเนี่ยอ่ะซาเลยอ่าจ้องเสียอีพุ่ดัดว่ะยอโปโลเลยจ้องเสียจ้องเสียปีอ่ะเดี๋ยวจะไปเจอกันนะครับเดี๋ยวจะอยู่อ่ะมานี่อาจารย์เนี่ยก็ซาว่ะไปแปะเนี่ยจะอาดิฟานาจ้ะอาดิฟานาจ้ะเนาะจ้องแกเนาะไอ้ลงครับตู้น่ะป่ะเนี่ยป่อเลยฮะไอ้นี่ตู้บ่าย
်အင်းပြီးပါပြီအားတော့မရတော့အဲ့လိုဆိုရင်တော့မရတော့ကိုယ်ကလည်းတင်လာပုတ်တိတော်ခလေးလေးရနော်အာကာအာတော့တော်ပြီဦးစန်းကြီးကြောတဲ့ကြောတဲ့ဝင်သွားကြောတဲ့ဝင်သွားဒီကြောတဲ့ပဲတို့ရမှာခုမှပေါ့ဝါအဲ့ဒီကတော့ဒီဘက်သုံးလေးလုံးတို့ဟုတ်ကဲ့ပြီးတာအဲ့ဟုတ်ကဲ့အဲ့ကြောတဲ့အဲ့ထဲဟိုးတောင်လေးမှာထဲဟိုးဦးနာမှာစလုံးမိပြီဘင်းဝါပါပြီဒူရပါပြီဘူရီရပါပြီဦးစန်းကြီးပဲတော့ရှင်လိုက်နော်အဲဆုံးလားကဲတော်တဲ့ခလေးလေးနိုင်သွားပါတယ်ဗျာတော်တဲ့ခလေးလေးနိုင်ပါတယ်အကြောင်းစရာအတိရှုံးပါတယ်ဗျာဘာမှမကြတာဘာကျွဲရှုံးတာကျွန်တော်ကြောက်ရှုံးတာ